ສະບາຍດີທຸກຄົນ ເຈີກັນອີກແລ້ວ ມາພົບກັນອີກແລ້ວກັບກຸກໄກ່ຄົນເກົ່າຄົນເດີມເນາະ. ວັນນີ້ເປັນວັນຢຸດ ໄມ່ໄດ້ມີອະໄລພິເສດ ແຕ່ວ່າເຮົາຈະໄປກິນຂ້າວທີ່ຮ້ານເພື່ອນ ເຊິ່ງເຮົາໄມ່ໄດ້ໄປຫາເຂົາແບບອາທິດສອງອາທິດໄດ້ແລ້ວ ກໍເລີຍ ໂອເຄ ເຮົາຈະໄປ ແລ້ວເຮົາກໍນັດກັບແຕງອ່ອນດ້ວຍ ນາງບອກວ່າ ໂອເຄ ໄປດ້ວຍ ໄປດ້ວຍ ກໍເລີຍນັດກັນທີ່ສະຖານີສູນວັດທະນະທຳ ເຊິ່ງນາງກໍຂຶ້ນລົດໄຟຈາກສຸດທິສານເພື່ອທີ່ຈະມາທີ່ນີ້. ເຮົາກໍເລີຍນັດກັນວ່າ ເອີຍ ມາເຖິງສູນວັດທະນະທຳ ຄືໄມ່ຕ້ອງລົງນະ ດຽວເຮົາຂຶ້ນໄປຫາເອງບົນລົດໄຟ ແລ້ວກໍໄປກິນຂ້າວ. ອາດຈະຢູ່ທີ່ນັ້ນໄມ່ນານ ອາດຈະໄປຫາອະໄລກັນທຳຕໍ່ ແລ້ວກໍແຍກຍ້າຍກັບບ້ານ. ດຽວໄປເຈີກັນທີ່ຮ້ານເລີຍລະກັນ ດຽວໄປກິນຂ້າວ ເພາະວ່າຕອນນີ້ເຮົາຍັງໄມ່ໄດ້ກິນຂ້າວ ຍັງໄມ່ໄດ້ກິນອະໄລເລີຍ ຕັ້ງແຕ່ເຊົ້າຈົນຕອນນີ້ບ່າຍ 3 ໂມງແລ້ວ. ฉัນຢູ່ມາໄດ້ໄງກໍໄມ່ຮູ້. ເຈີກັນທີ່ຮ້ານອາຫານລະກັນ. ກິນຫຍັງດີ? ຍັງບໍ່ຮູ້ເລີຍ ເມນູເຍີະເກີນ. ຜັດຫຍັງກໍ? ຜັດໝາ ຜັດໝູສາມຊັ້ນ ອັນນີ້ສູດຂອງນາຍມອນ. ອັນນີ້ສູດນາຍມອນ. ເອີ ສູດຂອງນາຍມອນ ແລ້ວກໍເປັນພວກຜັດເຫັດ ຜັກບຸ້ງຫຍັງປະມານນີ້ ມີໄກ່ຍ່າງ ຄໍໝູຍ່າງ ແກງຂຽວຫວານ ຕົ້ມ ອະລ່ອຍທຸກຢ່າງເລີຍຄ່ະ. ຄອນເຟີມ. ຕຳບັກຫຸ່ງເນາະ. ເຮົາຄິດຮອດບ້ານນະ ເຮົາຊິກິນຕຳລາວເນາະ. ເທີ ຕຳລາວມັນແຕກຕ່າງຈາກຕຳປາລ້າແນວໃດວະ? ເຄີຍແຕ່ໄດ້ຍິນແຕ່ກະ ມັນລົດນ້ຳຕານ. ອໍ ລົດນ້ຳຕານ ລົດປາແດກ ແຕ່ປາແດກກໍໃສ່ຄືກັນ ແຕ່ແຄ່ລົດ ເອົາລົດນ້ຳຕານ ລົດນ້ຳມະຂາມ. ອໍ ກໍຄືມັນຊິມີຄວາມແບບຫວານໜ້ອຍກວ່າ ສົມໜ້ອຍກວ່າ ເຄັມໜ້ອຍກວ່າ ແຕ່ເນັ້ນ ມີຄວາມເຜັດ ຄວາມເຄັມມາກວ່າ. ອໍ ແຕງ ປາລ້າ ຫຼືວ່າຕຳລາວ? ເອົາຕຳລາວເທີ. ຈັກເມັດ ກິນບໍ່ເຜັດ ເອົາບໍ່ເຜັດເມັດດຽວ. ເມັດດຽວ ສາມສີ່ ເມັດດຽວ. ສອງເມັດ ສອງເມັດກໍໄດ້ ເຮົາກິນໄດ້ ເຮົາກິນໄດ້ ແຕ່ເທີນະກິນ ສອງເມັດ. ຂະໜົມຈີນນຳບໍ່? ຂະໜົມຈີນກໍໄດ້ນະ. ຂະໜົມຈີນໜຶ່ງ ເຂົ້າໜຽວໜຶ່ງ ເຂົ້າໜຽວໜຶ່ງ. ກິນຕຳບັກຫຸ່ງຕ້ອງກິນກັບເຂົ້າໜຽວ. ເອົາຫຍັງອີກ? ເຜື່ອທ້ອງໄວ້ກັບອັນນັ້ນເພິ່ນນຳ ອ່ອມ. ແຕ່ຢາກກິນ ອ່ອມແຕ່ເຊົ້າໄດ້ເດີ ເປັນຄົນໄທ. ອີ່ຫຍັງທີ່ຍັງບໍ່ເຄີຍລອງ? ມີຫຼາຍເລີຍ ບໍ່ເຄີຍລອງຫຼາຍເລີຍ. ມາແຕ່ສອງສາມເທື່ອແລ້ວ ໄປເປີດຮ້ານ ສອງເທື່ອບໍ່? ແຕ່ນາງເຫັນມີແກງເຫັດລະໂງກ ບໍ່ມີແລ້ວຕິ? ແກງເຮັດເອງ ແກງເຮັດເອງ ມັນໝົດຍາກ ແກງເຮັດເອງໂພດ ແຕ່ບໍ່ໄດ້ມີ. ມັນບໍ່ໄດ້ມີ. ພວກເທີຢາກກິນກັບເຂົ້າໜຽວຫຼືເຂົ້າສວຍ? ກິນເຂົ້າໜຽວ. ເອີຍ ໃຊ່ ກັບເຂົ້າໜຽວ ກິນກັບເຂົ້າໜຽວລາບຕົກ ຈະເປັນພວກນ້ຳຕົກອະລ່ອຍ. ເອີ ນ້ຳຕົກ ກິນກັບຕຳບັກຫຸ່ງ. ຖ້າເຂົ້າສວຍກັບຜັດຫອຍລາຍ ຜັດໝູປ່າກໍແຊບ. ນ້ຳຕົກ ລາບໝູເນາະ ເອົາລາບໝູນ້ຳຕົກ. ເທົ່ານີ້ກ່ອນບໍ່? ເທົ່ານີ້ກ່ອນໄໝຄະ? ໄດ້ຈ້າ ແລ້ວກໍມີແກງອ່ອມເນາະ ດຽວເອົາມາໃຫ້. ໂອເຄ. ແລ້ວອ່ອມກິນດື່ມຫຍັງໄໝ? ເອົາເປັນນ້ຳເປົ່າກໍໄດ້. ນ້ຳເປົ່າ. ມີໂປຣໂມຊັນຣີວິວໄດ້ສະມູດຕີ້ຟຣີໜຶ່ງນະ. ເອີຍ ຖ້າຣີວິວໃນ Google Map ຣີວິວ Google Map ຣີວິວ ເຮົາຣີວິວໄປແລ້ວ. ລົງ TikTok ໄດ້ໄໝ? ລົງ TikTok ໄດ້ໄໝ? ໄມ່ ໝາຍເຖິງໃນ Google Map ໃນ Google Map ສະແກນຫັ້ນນະ ສະແກນແລ້ວກໍໄປກົດຣີວິວເສີຍໆ ໃຫ້ດະເອົາແລ້ວກັນ. ເພາະເຮົາຣີວິວໄປແລ້ວນະ. ມີຫ້ານ້ຳ ອັນນ້ຳຫຍັງ? ເອີ ເທີເອົາໄດ້ໄໝ ກຸກໄກ່? ມັນໄດ້ອີກຮອບສອງເນາະ. ໄດ້ ໂອເຄ ໂຄໂຄນັດ ໂອເຄ ໄດ້ ໂຄໂຄນັດນະ ໂຄໂຄນັດ. I want to try between pineapple and orange ອັນໄຫນ? Pineapple and orange ເຫລອ? ເອີ ອັນໄຫນມັນອັນນັ້ນກວ່າ? ฉัນໄມ່ເຄີຍຊິມ. ແນະນຳ orange. Orange. Pineapple ມັນກໍອະລ່ອຍ ແຕ່ວ່າ ໂອເຄ orange ກິນແລ້ວກິນກັບເຂົ້າອະ ປາກມັນຈະເສຍ. ເພາະວ່າລົດຊາດມັນ ຈິງໆ ເຂົ້າໃຈ ເຂົ້າໃຈ ຈາກຄວາມໃຈ ຈາກໃຈຕົວເອງ ເຂົ້າໃຈບັກນັດເນາະ ລົດຊາດເວລາເຮົາກິນຫຍັງແລ້ວແບບ ຕອນກິນນະແຊບ Love smoothies. ໂອເຄ ໂອເຄຄ່ະ ແປັບໜຶ່ງນະ Thank you ນະຄະ ຂອບຄຸນຄ່ະ. ໂອເຄ ສະແກນ ສະແກນ ດຽວເຮົາໄປຣີວິວເອົາຟຣີສະມູດຕີ້. This is my drink ນະຄະ orange smoothie ນະຄະນີ້. ເຂົ້າໜຽວ ສົດຊື່ນ. ຍອດມາກເລີຍ. ໜູໄປຢູ່ຝັ່ງນັ້ນກ່ອນນະລູກ ດຽວກິນ. ເຂົ້າໜຽວ ແກງອ່ອມ ກິນກັບຜູ້ສາວງາມ. ໂອເຄ ຈັດການເລີຍ ແມ່ໃຫຍ່ແຕງອ່ອນຈັດການເລີຍ. ມາແລ້ວນ້ອງນະ ໜູມາຢູ່ຝັ່ງຂວາມືນະ ດຽວພີ່ຈະກິນເຂົ້າແລ້ວ. ກ່ອນອື່ນເຮົາຈະມາຍົກສົບລາບນ້ຳຕົກສຸດເດັດ. ແມ່ຄ້າກໍແຊບ ອາຫານກໍແຊບ. ມາຕໍ່ທີ່ຕຳລາວ. ເບິ່ງສີໜ້າສີຕາ. ເລີດມາກ. ກິນຕຳບັກຫຸ່ງຂອງແທ້ ແບບລາວໆ ເຮົາຕ້ອງກິນກັບເຂົ້າໜຽວ ແລ້ວກໍໃຊ້ມືຈົກອີ່ຫຼີ. ບໍ່ເຊື່ອລອງຈົກເບິ່ງນະ. ຈັ່ງຊີ້. ເຂົ້າເຊົ້າ ເຂົ້າເຊົ້າ ເຂົ້າທ່ຽງ ຝາກທ້ອງໄວ້ທີ່ໃດ? ສົ້ມນ້ອຍ. ໃຊ່ໄໝ ເຮົາຈະເຄີຍແບບວ່າເປັນຕ່າງຊາດ ແຕ່ວ່າເຂົາຍ່າງຜ່ານ ເພາະວ່າມັນມີທີ່ທ່ຽວ. ໄດ້ກິນເຂົ້າ. ມາເດີກິນເຂົ້າ ອະລ່ອຍ. ມາເລີຍ ມາເລີຍ. ແຊບ. ເຂົ້າກ່ອງຄຸນນາຍເພິ່ນ. ນີ້ແມ່ຄ້າສຸດແຊບ ອິນຟລູເອນເຊີ ອິນຟລູເອນເຊີ. ກິນເຂົ້າແລ້ວບໍ່? ແລ້ວ ແຕ່ບໍ່ຕົກຄາບນະ ແຕ່ຮູ້ສຶກເລີ່ມແບບ ຫິວຍາມໃດກໍກິນ. ກິນໄປເລື້ອຍໆ ລົດນ້ຳໜັກບໍ່ໄດ້ເລີຍຢູ່ນີ້ ກິນຕະຫຼອດ. ຕ້ອງມີລູກຄ້າ. ອຸ້ຍ ຂໍໂທດ. ຮະ? ອ່ະ ກິນຄືກັນ. ແຊບອະ ແຊບອະ ນົວໆ ນົວໆ ປາແດກ. ບໍ່ໄດ້ກິນຕອນນີ້ ມີແຕ່ປາຫຼ້າ ປາຫຼ້າ ປາຫຼ້າ ປາຫຼ້າຢູ່ ປູປາຫຼ້າ ປູປາຫຼ້າຢູ່. ບໍ່ໃຊ່ ກິນແຕ່ຕຳໄທ. ຕຳໄທຫັ້ນບໍ່ຄ່ອຍເລີຍ. ຕຳໄທນີ້ແຊບໄດ໋ ເໝືອນຫຼາຍໆທີ່ມັນຫວານໃຊ່ໄໝ ແຊບ ແຊບບໍ່ມີປາແດກ. ສົ້ມຄັກບັກອັນນີ້ ບັກນ້ອຍໆ. ດຽວນີ້ຜູ້ບ່າວກໍບໍ່ຫຼາຍ. ເໝາ? ບໍ່ຫຼາຍ. ບໍ່ໃຫ້ ບໍ່ມີໃຜເບິ່ງ. ຄົນຍາກທີ່ເຂົາທຳຜູ້ບ່າວ. ກິນອີ່ມ ກິນເສັດ ກັບບ້ານຄ່ະ. ເຂົ້າມາຖາມອັນນີ້ ຍັງບໍ່ເສັດ. ໄປ ຄຸນແມ່ໃຫຍ່ແຕງອ່ອນກັບບ້ານກັນ. ດຽວໂອກາດໜ້າຄ່ອຍມາແວະໃໝ່. ແຊບຫຼາຍ ຕຳບັກຫຸ່ງແຊບຫຼາຍ. ໂອ້ຍ ຢຽບຕີນກັນແລ້ວໜຶ່ງ. ບາຍບາຍ ວັນຢຸດຈົບໄປແລ້ວນະຄະ ຈົບເລັວມາກ. ໄມ່ຢາກກັບໄປທຳງານແລ້ວ.